መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለነአንብት እቡ አርእስ አክባር ቱ። አንፋር 32 ደውረት ክድመት ወጠን ማለት ደሐረው። እብ 2.5 ሚልዮን ናቅፋ ለትበነ መሽሩዕ ማይ ደግረ መሬቶ ደሐረ። መክተብ ሰልፈት ወአተድበሮት አቅሊም በሐር ቀያሕ ሽቅል ዕዉት ሰርገለ። ሐምስ ድወል መውዳቅ ጸሓይ አፍሪቅያ እት መፋሀመት ወሰዖት ዐሳክር ባጽሐያ። ሱርያ ምን ሩስያ ድድ ሰዋሪክ ክምሰል ዛቤት እስራኤል ሐበረት። ትርክ ወግሪክ ዕላቀተን እግል ለአጀድዳ ትዋፈቀያ። ምነ አርእስ አክባር፣ አክባር እብ ርሒቡ። አንፋር 32 ደውረት ክድመት ወጠን ላቶም 635 አዋልድ አንሳት ለልትረከበ እቶም፣ 1379 ደረሳይ ሰቡዕ መድረሰት ፈንየት እግል ስስ ወሬሕ ለእግሉ ደርሰው ደርስ አካዳሚ ወሲያሰት እንደ አትመመው እት ዮም 5 ፌብራይር ደሐረው። እተ ዓም ቃእድ ሀይአት አርካን ቅዋት ድፋዕ ኤረትርያ ጀነራል ፊልጶስ ወልደዮሃንስ፣ ቃእድ ጀብሀት መውዳቅ ጸሓይ ብርጋዴር ጀነራል ተክለ ክፍላይ፣ ክምሰልሁመ ብዕዳም ሰብ ሰልጠት ሕኩመት ወጀብሀት ወውቁላም ቃእደት ዴሽ መርከዝ ተእሂል ክድመት ወጠን ለሐድረው እቱ፣ እት ሳዋ ለገብአት መናሰበት ለደሐረው እብ ፍዕል ወሸርሕ ለእሉ ደርሰው ደርስ እግል ዕፌ ቀደመው። ጀነራል ፊልጶስ ወልደዮሃንስ እተ አስመዐያ ከሊመት፣ ሀደፍ ናይለ ጥዉር ወጠን እግል ብንየት ወሸብ ባቅዕ እግል ረበዮት ገብእ ለህለ ጅህድ ወእስትስማር ሐቆለ ሸርሐ፣ ወጠን ኦሮ ግም ለበንየ ወግራሁ ለመጽእ ግም እት ብንሃ ለለአተላልየ ቱ ሐቆለ ቤለ፣ ክል ግም እንደ ተዐጸመ እግለ ግራሁ መጽእ ግም እግል ለዐድየ ሕርያን እንደ ኢገብእ ላዝም ክምሰል ቱ ወደሐ። ተቅሪር ሐጪር ለቀደመ ቃእድ መርከዝ ተእሂል ክድመት ወጠን ኮሎኔል ደበሳይ ግደ ህዬ፣ ለደሐረው አንፋር እሰኤት ለተህይብ መርሐለት ሰላም ሰበት ህለው፣ እት ዐለም ወቀይ ዐውቴታት እግል ሰጅሎ መስኢት ክምሰል ገብእ እቶም ሸርሐ። ለደሐረው አንፋር እግለ መናሰበት ለሸርሕ ጽበጥ ዓዳት ክምሰልሁመ ሱረት ሳዋ ለሸርሕ ዕፌ እት ቀድሞ፣ እግለ እብ ዐውል ቃሊ ለትረከበት ዐድ እግል ጠወሮት ወሕፍዘት ዱሉያም ክምሰል ህለው ገለድ በአው። ደንጎበ ህዬ፣ እብ በቃዐት ገሮብ፣ አክላቅያት፣ ዐስከርየት ወብዕድ ወራታት እቱ ለፈደበው አንፋር ወውሕዳት ጀዋእዝ ነስአው። እት ደግረ መሬቶ ምዲርየት ሰገነይቲ፣ እብ መዓወነት ሸዐብ ወሕኩመት እብ 2.5 ሚልዮን ናቅፋ ለትበነ መሽሩዕ ማይ ደሐረ። ለመሽሩዕ ምን አግደ ዔማት ማይ አስክ ከርስ ለዐድ ለለአቴ 2 ኪሎ ሜትር ዐነድር ባስከት 10 ኪሎዋት ለበ ጣቀት ጸሓይ ክምሰልሁመ ክልኤ መርከዝ ተውዚዕ ሸምል። መስኡል ናይለ እዳረት ደዋይሕ ቀሺ ርእሶም ገብረዋህድ እተ አስመዐ ከሊመት፣ እብ ክሱስ መትነፈዖቱ ወእዳረቱ፣ እብ ምኤምረት ቅስም ርዝቅ ማይ ለትዳለ ተእሂል እግል ለጅነት ማይ ድጌ ክምሰል ተህየበ እት ለሐብር፣ ፈርዕ ርዝቅ ማይ አቅሊም ግብለት እት ሰርገል ናይለ መሽሩዕ ለገብአ ጅህድ ሐመደ። ስካን ደግረ መሬቶ መጋድዕ ማይ ኦሮ ምነ አግደ መታክሎም ጋብእ ክምሰል ዐለ፣ ዲብ ፋቅዶ ሸቅየት ናይ እሊ መሽሩዕ ሐዲስ እት መንበሮሆም መርህዮ ክምሰል ከልቀ እግሎም ሐበረው። ሙዲር ምዲርየት ሰገነይቲ አሰይድ ምሕረተአብ ተክለብርሃን ህዬ፣ ብኑይ ለሀለ መሽሩዕ ማይ እምበለ እት መንበሮ ለከልቁ መርህዮ፣ እት መትነፈዖቱመ መትሐሳር ዛይድ ክምሰል ጠልብ እት ሸሬሕ፣ ስካን ማርዒት ሰኒ እግል ሊደው እቱ አትፋቀደ። እት አቅሊም ቅብለት በሐር ቀያሕ ዘባይን መክተብ ሰልፈት ወአተድበሮት መውል እት መንበሮሆም ለለአትናይት ዐቦት ክምሰል ሰጀለው እት ዮም 4 ፌብራይር እት መዲነት ባጽዕ እተ ገብአ ጌማም እቱ ትሸርሐ። ለመክተብ እተ ቀደመዩ ተቅሪር ዕልብ መትነፈዐት ናይላ መአሰሰት ምን ወቅት እት ወቅት እት ዘይድ መጽእ ክምሰል ሀለ፣ ክምሰል ፍገሪቱ ህዬ ደዓም 14.6 ሚልዮን ናቅፋ እብ ገበይ 85 ባንካት ደገጊት እት 1773 ዝቡን ክምሰል ተህየበ ወደሐ። ዘባይን ለእግላ ነስአው ሰልፈት እብ ዋጅብ እንደ ትነፈዐው ዐቦት ለርኡ ወለእግሉ ትሰለፈው ማል በልሶ ሰበት ህለው ለተየልል ለለአትናይት ቱ ለቤላ ተቅሪር፣ 50 ምን ምእት ምን ዘባይን አዋልድ እንሳት እብ ኑዕየት ወራት ህዬ 80 ምን ምእት ሐረስቶት ክምሰልቶም ትሸሬሕ፣ ለትትነሰእ ህሌት ሰልፈት ክምሰለ እት መጃል ሐርስ ገብእ ለሀለ ፊራሮ እግል ትትርኤ ክምሰል ቀድር ትገየመመ። ለመክተብ እብ ተውሳክ፣ ሐረስቶት እዳረት ማል እግል ልድረሶ ወእት ወክዱ ሰልፈቶም እግል ልድፈዖ ማ እት ምዴርየትመ አፍረዓቱ እንደ ማደደ ክምሰል ሀላ፣ ክም ፍገሪቱ ህዬ ዕዳዩ እግል ልድፋዕ ለትገደዕ ሐረስታይ ክምሰል ኢሀላ አትአመረ። እተ አቅሊም እት 11 ምዴርያት ተውኪል ክምሰል ቦም ለሐበረ መስኡል መክተብ አሰይድ ተስፈአለም መለስ፣ መትናፋዕት ለእግሉ ትሳለፈው ማል እት መዓል እንዳ አውዐለው፣ ዝያድ 115 ሚልዮን ናቅፋ እት ዋጅብ ወቅቱ እግል ልብለሶ ክምሰል ቀድረው፣ እትሊ ወክድ እሊ እት እዴ መትሰልፈት ለህለ ማል 34 ሚልዮን ናቅፋ ሌጠ ክምሰልቱ ሸርሐ። ማል ምን ልትሐረክ ዐዳጋት ሀወኖት፣ መጋድዕ እት ሸነኮት ወአብካት ሽቁል እግል ልትከለቅ ዶር ዐቢ ክምሰልቡ ለሐበረ መማቅርሓ ሽቅል በርናመጅ ሰልፈት ወተድበሮት አሰይድ ታፍላ አስመሮም እብ ተረቱ፣ ለክሱት ሀለ አብካት እት መንበሮ መትሰልፈት ተቅይር ለማጽእ ክምሰል ሀላ ዲብ ሸርሕ፣ እግል ዘባይን ለሳድፍ መጋድዕ እት ባልሖት ለገብእ ተዓውን ወብዕድ ጃንብ ፈዳብ ናይለ መአሰሰት ክምሰልቱ አፍሀመ። እብ መናሰበት እሕትፋል 29 ሰነት ዝክረት ዐመልየት ፈንቅል እት ለትፈናተ ድዋራት መዲነት ባጽዕ ዋስዕ ኬዋ ነዳፈት ድዋር ትሰርገላ። እተ ማሽነሪ ለተለ ካድም እት ድዋራት ጠዋሎት፣ ከርስ ባጽዕ፣ ዐዳጋ፣ ኮትምያ፣ ግራር፣ ካምቦ ማርታ፣ ሕጥምሎ፣ እምክሉ ወግንራሪብ በሐር ክምሰል ሰርገላ ለሐበረ፣ እት እዳረት ለመዲነት መስኡል ውሕደት ቃኑን ወንዛም አሰይድ የማነ ፍስሐጽዮን፣ ስካን እብ ዓመት ሸቃለ መአሰሳት ሕኩመት፣ ሸሪካት ብናእ ወዐማር ክምሰልሁመ ወጠንያይ መሓብር ለአርአወ መሻረከት እግላ ሐመደ። አሰይድ የማነ ደንጎባ፣ መዕያ ለአሳሳ ነዳፈት ድዋር እብ ዐቢሁ እግል መንገፎ ክል መዋጥን ሰበት ተ፣ እት መናሰባት ሌጣ እንዴ ኢትትሐጨር ክም ዓዳት እንዴ ሳብቀት እግል ልትሸቄ እላ ክምሰል ወጅብ ዲብ ለአትፋቅድ፣ ሸዐብ ለመናሰበት እግል ለአግምል ወጋሻሁ እግል ልትሐደር መሻረከቱ እግል ለአዚድ ሰእየቱ ሸርሐ። 29 ሰነት ዝክረት ዐመልየት ፈንቅል፣ ፈንቅል ዕላመት ተእሪክ ክቡድ እት ሐንተ ልትብል ስቅራት ምን ዮም 8 እስክ 10 ፌብራይር እግል ትግበእ ቱ። እት ህምቦል ቀጨጭ ምዴርየት ከርከበት ለትትረከብ ዕያደት ምን ቅሩብ ክዳማት እት ተህይብ ፈዝዓት ዓፍየትመ ትወቅል ክምሰል ህሌት ተአመረ። መስኡል ለዕያደት ነርስ መድሃኔ ገብራይ እግል ኤሪና እተ ሀበየ ሐብሬ፣ ለዕያደት እግል ስካን እዳረት ደዋይሕ ህምቦል ቀጨጭ ወኢካርዕ ክዳማት ከሕክምና ዓም፣ መርዓየት ቀደም ወሐቆ ውላደት ክምሰልሁመ ክሉ ጅንስ ክታበት ክምሰል ተህይብ፣ እምር ገቢል እት ዳፍዖት ለለዐዴ ወለኢለዐዴ ሕማማት እግል ወቀሎትመ ተዕብያት ዓፍየት ክምሰል ትወዴ ወደሐ። ምስል መትወቀል አምር መትነፍዖት እታ መአሰሳትመ ለዐቤ ክምሰል ሀለ እንደ አሸረ፣ ለኢተመ ሐራሰት በለት ሐራሰት ለልታኬ እቱ ከፈፍል እግል ልሽፈግ ወአምቡላንስ ህዬ እግል ትምጽኦም ትፋነ። ስካን እብ እንክሮም፣ ቀደም እላ ክዳማት ሕክምና እት ለሐዙ እስክ አቁርዳት ወአመላይት ገይሶ ወአረይ ማል ወተዐብ ገብኦ ክምሰል ዐለው እንደ አሸረው፣ መደት ዕምስነ ወሊድ ትሳድፍ ለዐለት ሞት እም ወግርዝ ክምሰል ነቅሰት ሸርሐው። ዕያደት ህምቦል ቀጨጭ ክዳማተ እት ሰነት 2007 ክምሰል አንበተት ልትአመር። ሓይሳም ሙተቅብለትነ፣ እሊ ለእሉ ቀደምነ እግልኩም አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ድድ እርሃብ ለአመመት ናይ ሕበር ቅዋት እብ ሐሽም ሐምስ ለልትአመረ ድወል ምውዳቅ ጸሓይ አፍሪቅያ ለዋድያሁ ጸንሐ ዐመልያት ዐስከርየት እግል ልወሰዕ ክምሰልተን ትፋሀመያ። ሜርሐት ቡርኪና ፋሶ፣ ማሊ፣ ጫድ፣ ኒጀር፣ መውሪታንያ እት ዮም 5 ፌብራይር እት መዲነት ኦጋድግ እተ ውድግ ለእት ወሬሕ ኦክቶበር 2018 ለተአሰሰት ናይ ሕበር ቅወት መስኩበት አምን ናይለ መንጠቀት እግል አድመኖት ተረት ዛይደት ተአገዴ ክምሰል ህሌት ዲብ ለሐብሮ፣ እግል አደቀቦቱ ክምሰል ሸቁ ሸርሐው። ለድወል እት ለትፈናተ ድዋራት ናይለ መንጠቀት እበ ወዱ ለህለው ናይ ሕበር ዐመልያት እት አትሓወኖት እርሃብይን ሄራር ወስክ ክምሰል ሀላ አትአመረያ። ምናተ ሄራር ናይለ ፊራሮ ዐስከርየት እብ ሰበብ መጋድዕ ሚዛንየት ተእሲር እግል ኢልግበእ ቱ፣ ሜርሐት ናይ ድወል ፈርሀቶም ሸርሖ። ለናይ ሕበር ሐሽም ቀደም እለ ምን እድንያይ መአሰሳት ሰር ሚልዮን ዶላር ሰዳየት ክምሰል ረክበ ተቃሪር ለአሽሮ። ፈረንሰ ወአምሪከ እግለ ናይ ሕበር ሐሽም ሰዳየት ዐስከርየት ዋድየ ክምሰል ህለያመ ልትአመር። ሱርያ ምን ሩስያ ለትዛቤቱ ኤስ 300 ለሰማ ድድ ሰዋሪክ እግል ክድመት እዱሊቱ ክምሰል ህሌት እስራኤል ሐበረት። ሰለስ ምና ለትጠወረ ድድ ሰዋሪክ እት አቃሊም ሓማ በለት እት አቅሊም ሓማ ውቱድ ክምሰል ህለ መአሰሳት ዐይን እስራኤል ሸርሐ ህለያ። ወተእይድ ናይለ ድድ ሰዋሪክ ለለዓርድ ቅዋት ጀው እስራኤል ምኑ እንደ ፈርሀ እት ሱርያ ወድዩ ለጸንሐ ህጁማት ክምሰል ኢለአትካርሙ እት እሙር ህላ። ሩስያ እት ወርሕ ሴፕተምበር 2018 ጣይረተ እት ግንጀው ሱርያ ዲብ እንተ እብ እስራኤል እንደ ዘበጠት ሐቆለ ዋድቃት ለድድ ሰዋሪክ እት አራዲ ሱርያ እግል ለህለ ክምሰል ቀረረት ተቃሪር ለአፍህም። እሊ ዘበናይ አስላሕ መስኩበት ሱርያ እት አድመኖት ተረት ዛይደት እግል ለአግደ ክምሰል ቀድር ሙሐሊሊን ዐስከርየት ሸርሐው። ትርክ ወግሪክ እት ለትፈናተ ቅደይ ተእሲር ጋብእ እተ ለዐለ ዕላቀት ዲፕሎማስየተን ክምሰል በዲረ እግል ተቅብል ትፈሀመያ። እት ትርክ ናይ ክልኤ አምዕል ዝያረት ሽቅል ወደ ለህለ ርኢስ ውዘራእ ግሪክ አሌክስ ሲፕራስ ምስል ርኢስ ረጅብ ጠይብ ኦርዶጋን እንደ ሐድረ እብ ክሱስለ ቅደይ እተ ህድገቱ ወክድ ቱ ለመፋሀመት እቱ ለትባጽሐት። እምበል እሊ ለድወል እብ ክሱስ ትንከር በረ ምን ቃኑን ላቶም ላጅኢን እግል ክርዐቶም ለለትሐዘ መትዓዋን ክምሰል ወድያመ እሙር ህላ። እሊ ክእነ እት ሀለ፣ ሜርሐት ትርክ ወግሪክ እብ ክሱስለ እት ሰነት 2016 እት ትርክ ለገብአ ፋሽል ጀርበ እንግላብመ ህድግ ዋይዳት ክምሰል እግል ልግበእ ክምሰል ቀድራመ ወግም ህላ። ግሪክ እተ እንግላብ እዴ ለዐለት እሎም ሸክ ለገብአት እቶም ዐሳክር ክትል ክምሰል ሀበቱ ሕኩመት ትርክ ተትማርር ለጸንሐት። እሊ ህድግ ናይ ክልኢተን ለደውለት እግለ እት ፍንጌህን ለዐለ ፍንጌር እግለ ተሀውኑ ክምሰል ቀድር ሙሐልሊን ሲያሰት ለሐብሮ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ። ወደሐን።